ଯଦି ପ୍ରକୃତେ କୃଷ୍ଣଚନ୍ଦ୍ର ବୋଇଲେ ପିଲାକେ ମୁଇଁ କଥାଟେ ପଚରାମି, କହିପାରବେ କି? କହିପାରବ? ହଏ। ପଚରାମି? ପଚରା ହୋ। ରାଧିକା ବୋଇଲେ ମୋହନ ଶୁଣ, କହିଦେବ ବାପଙ୍କ ପୂର୍ବ ଜନମ ଯେ ମୋହନ ଶୁଣ। କେଉଁ ପାପ କରିଥିଲେ ତୁମର ମାତା ପିତା, ବନ୍ଦୀ ଘରେ ହେଲ ଗୋ ଜଗତ କରତା ଯେ ତୁମର ମାତା ପିତା। କୃଷ୍ଣ ତ ସ୍ୱୟଂ ନାରାୟଣଙ୍କର ଅବତାର। ତମେ ଯେତେବେଳେ ଜନ୍ମ ହେଲ ବାବୁ, କଂସର ବନ୍ଦୀ ଘରେ ହିଁ ତମେ ଜନ୍ମ ହେଇଥିଲ। ଜନ୍ମ ହେଲି। ତ ତମେ ଯେତେବେଳେ ଜନ୍ମ ହେଲ, ପ୍ରଭୁ ନାରାୟଣ ଚାହିଁଥିଲେ ସେମାନେ ଭଲ ଜାଗାରେ ଜନ୍ମ ହେଇଥିଲେ। ତୁମର ମା ଦେବକୀ ଏବଂ ବସୁଦେବ କାହିଁ ପାପ କରିଥିଲେ ଯେ ସେମାନେ ତମକୁ ବନ୍ଦୀ ଘରରେ ଜନ୍ମ କରିଥିଲେ? ଆଜିକାଲି ଏଇ କଲି ଯୁଗରେ ଯିଏ ଯଦି ଭୁଲ କାମ କରବା, ଯିଏ ଯଦି ଚୋରି ହାରି ଡକାୟତ କରବା, ତାକୁ ଜେଲ ଭିତରେ ପୁଲିସ ବାବୁମାନେ ଭରିଥିସନ୍। ହେଲେ ଦେବକୀ ବସୁଦେବ କାହିଁ ଭୁଲ କରିଥିଲେ ଯେ ସେମାନେ ଜେଲ ଭିତରେ କଂସ ବାନ୍ଧିକି ରଖିଥିଲେ? କିଛି ଗୋଟେ ଚୋରଲେ ବେଲ। ଏ କଥା ତ ପିଲାକେ ପଚରୁଛେ। ଇଟା ହଉଛି ଦେବକୀ କଥା। ଆଉ ସେମାନେ ଦେବକୀ ଗର୍ଭରେ ତ ଜନ୍ମ ହେଲେ, ଯାଇକରି ନନ୍ଦ ଯଶୋଦା ଘରେ ସେମାନେ ବଢ଼ିଥିଲେ। ହେଲେ ନନ୍ଦରାଣୀ ଏବଂ ନନ୍ଦରାଜା ପୂର୍ବ ଜନ୍ମରେ କେନ୍ ପୁଣ୍ୟ କରିଥିଲେ ଯେ ଭଗବାନ ଶ୍ରୀକୃଷ୍ଣକେ ଜନ୍ମ ନେଇ କରି କରି ମଧ୍ୟ ସେମାନେ ପୁଅ ରୂପରେ ଗ୍ରହଣ କରି କରି କୃଷ୍ଣ ସ୍ୱୟଂ ନାରାୟଣଙ୍କୁ ପାଇଥିଲେ? ଇ କଥା ଟିକେ ମତେ ବୁଝିକରି କହିବ ବଏଲେ ବିଶ୍ୱାସ କର। ଦେଖୁଛ ସଖା? ମୁଇଁ ଦେଖୁଛେ, ସମସ୍ତଙ୍କେ ଦେଖୁଛେ, ତମକେ ବି ଦେଖୁଛେ, ସେ ତାପନେ କେ ବି ଦେଖୁଛେ। ବନ୍ଧୁକୁ ବସାଇ ଆସନ ଠେଙ୍ଗା ମାରନ୍ତି ନାକେ କାନେ। କମ ସେ କମ ଭଞ୍ଜା ଆଇଲେ ବୋଲିକରି ଘରକେ ନେଇଥିତି। ଘରକେ ନେତ ଗୋ, କଦଲୀ, ଅଙ୍ଗୁର, ସିଓର, କ୍ଷୀରମୋହନ, କ୍ଷୀରମୋହନ ହେଲେ ବି ଛେନା ପୋଡ଼ ହେଲେ ବି ଚଲେ ଦେତ, ହେଟା ଦେତ। ପାଣି ଟିକେ କମ ସେ କମ ପିଇବା ଲାଗି ଦେଇଥିତ। କମ ସେ କମ କେନ୍ କୁନା ଗୋଟେ ଆନି ଦେଇଥିତ। ସେଟା ବି ନି ହେଲା ଛାଣ। ପାଣି ପିଇ ଦିଅ, ତାପରେ କହ। ତାପରେ ଜାଣା ପଚରିଥିଲେ ଆମେ କହିଥିତୁ, ନାଇଁ କେଁ ସଖା? ଗଡୁତି ପାନି ଦେସନ୍ କେ ଗୋ ପିଇବା ଲାଗି? ନାଇଁ, କାଇଁ ଦିଶୁଛି? କଂସା ପାତ୍ରରେ ମୁଇଁ ଦେଇଛେ, ନାଇଁ ଗୋ ପିଲା? ଗିଲାସରେ ଦେସନ୍, ଗିଲାସରେ ପିଇବା ଲାଗି ପାନି ଦେସନ୍। ଗଡୁରେ ପୂଜା ବିଧିରେ ଲାଗ୍ସି। ଯେ ଇ କଥା କହିଲେ ଘରକେ ନେବ? ହଁ। ସତେ ତ? ତମେ ଆଗ କହ ତେଲ୍। ଆଗ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ମାଇ, ଆଗ ବନ୍ଦୀ ହେବା କଥା ଦେବି ବୁଝାଇ। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ମାଇ, ବନ୍ଦୀ ହେବା କଥା ଦେବି ବୁଝାଇ। ଆହା। ଇ ଶୁଣୁଥାଅ ମନ ଦେଇ ରାଧା ମାଇ। ଶୁଣିବେ ପଣ୍ଡିତ ଭାଇ। ହଇ କି ରାଧା ମାଇ ଗୋ। ହଇ କି ବାପ ଧନ। ଇଟା ହେଲା ଆଦ୍ୟ ଯୁଗର କଥା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ କେତୁ ବ୍ରହ୍ମା ନାମେ ମୋର ପିତା ଥିଲେ। ଥିଲେ। ପତ୍ନୀଙ୍କୁ ଘେନି ତପସ୍ୟାକୁ ଗଲେ। ଆଗ ସମୁଦି ନଦୀ ପ୍ରବେଶ। ହଁ। ଯତନ କରିଣ ଗୋ କୁଶ ଶୁଖାଇଲେ। ସତେ। ଯତନ କରିଣ ଗୋ କୁଶ ଶୁଖାଇଲେ। ଇ କପିଳା ତା କଲା ଗ୍ରାସ ନାରୀସ। ସେଠାରୁ ଶୁଣ ସନ୍ଦେଶ। ମାଇ ଗୋ। ହଁ ବାବୁ। ମୋର୍ ବାପା ଥିଲେ କେତୁ ବ୍ରହ୍ମା। ତମର ବାପା କେତୁ ବ୍ରହ୍ମା। ଏବଂ ମା ନାଁ ଥିଲା କେତୁକା। ଆଚ୍ଛା। କେଚୁ ଖାନ। କେତୁକା ସଖା। କେତୁକା। ତ ସେମାନେ ଋଷିମୁନି ଥିଲେ। ହଁ, ହଁ। ଋଷିମୁନି ମାନଙ୍କର କାମ ହେଲା କାଣା? ଯୋଗ ଧ୍ୟାନରେ ବସବାଟା। ଆଚ୍ଛା, ଆଚ୍ଛା। ତ କୁଷ୍କରକେ ନେଇକରି କାଣା କରିଛନ୍? ସମୁଦି ନଦୀ ତଟରେ କୁଷ୍କରକେ ଶୁଖେଇ ଦେଇକରି ସେମାନେ ତପସ୍ୟାରେ ବସିଛନ୍। କୁଷ୍କର ବେଲେ ସେ ଏନ୍ତା ବିହା ଦିନ ବଟୁ ଫଟୁ ବନାସନ୍। ହଁ, ହଁ, ବଟୁ ବୋଲସନ୍, ନାଇଁ ହେଲେ କୁଶକ ବୋଲି କୁହାଯାଏସି। ହଁ। ତ ଯେତେବେଲେ ତପସ୍ୟାରେ ବସିଛନ୍, ଆଚ୍ଛା, ଆଚ୍ଛା। କପିଲା ବୋଲି ଗୁଟେ ଗାଈ ଥିଲା, ଆଉ ଆସିକରି ତାଙ୍କର ସେହି କୁଶକେ ଖାଇ ଦେଇଛେ ଗୋ ମାଇ। ଋଷିମୁନି ଇଆଡ଼େ ଧ୍ୟାନରେ ବସିଛନ୍। ହଏ, ହଏ। ତ ଋଷିମୁନି ମାନଙ୍କର ଯେତେବେଲେ ଧ୍ୟାନ ଭାଙ୍ଗିଗଲା, ହଁ। ଆଗୋ ମାଡ଼ ମାରି ଋଷି ବନ୍ଧନ କଲେ। ବନ୍ଧନ କଲେ। ଆଗୋ ସୁରଭି ଗାଈ ଯେ ତାହା ଦେଖିଲେ। ତାହା ଦେଖିଲେ। ତୁଇ ଆମର କୁଷ୍କରଟାକେ ଖାଇଦେଲୁ ବୋଲିକରି, ହଁ। କେତୁ ବ୍ରହ୍ମା ଏବଂ କେତୁକା ସେହି କପିଲା ଗାଈକୁ ଗୁଟେ ଖୁଟାରେ ବାନ୍ଧିକରି ପିଟୁଛନ୍, ମାଡ଼ ମାରୁଛନ୍। ବୋଇଲେ ତାଙ୍କର କୁଷ୍କରକେ ଖାଇଦେଲା ବୋଲି। ହଏ, ହଏ। ଆଚ୍ଛା, ଆଚ୍ଛା। ତ କପିଲା ଗାଈର ମା ହେଲେ ସୁରଭି ଗାଈ। ହଁ, ହଁ। 10 ହାତ ଦୂର ଦେଖିଦେଲେ ଯେ ତାଙ୍କର ଝିଅକେ ପିଟବାଟା। ଆଗୋ ଗୁରୁ ସେବା କରି ଗୋଏ ଜ୍ଞାନ ପାଇଛି। ତ ଆଗେ ଦେଉଛି କହି ରାଧା ମାଇ, ଶୁଣୁଥାଅ ମନ ଦେଇ। ମାଇ ଗୋ, ତ ସୁରଭି ଗାଈ ଯେତେବେଲେ 10 ହାତ ଦୂର ଦେଖିଦେଲେ ତାଙ୍କର ଝିଅକେ ମାଡ଼ ମାରବାଟା। ଆଚ୍ଛା, ଆଚ୍ଛା। ସହି ନି ପାରଲେ ସୁରଭି ଗାଈ। ମା ହେଲେ ନିଜର ଝିଅକେ ମାଡ଼ ଖାଇବାଟା ସହି ପାରବା କେନ୍ ମା? ମାର ମମତା ପଣତ ଛାଇ। ସୁଖ ଦୁଃଖ ଦୁନିଆର ଆଶ୍ରୟ। ତ ସାଙ୍ଗେ ସାଙ୍ଗେ କେତୁ ବ୍ରହ୍ମା ଏବଂ କେତୁକା ପାଖେ ଆସଲେ, ହଁ। ସାମାନ୍ୟ କୁଷ୍କର ଟିକେ ଖାଇଦେଲା ମୋର ଝିଅ ବୋଲିକରି ତୁମେ ବାନ୍ଧିକରି ମାଡ଼ ମାରୁଛ ବୋଇଲେ। ଆଚ୍ଛା। ଆଉ କାଁ ବୋଲିକରି ଅଭିଶାପ ଦେଲେ? କାଁ ବୋଲିକରି? ଆଗୋ କ୍ରୋଧେ ସୁରଭି ଶାପ ଦେଇଥିଲେ, କଂସ ହସ୍ତେ ବନ୍ଦୀ ହେବୁ ବୋଇଲେ। ଆହା। କେତୁ ବ୍ରହ୍ମା କେତୁକା ଏ ଦୁହେଁ ଜଣ, ଆଗୋ ଦେବକୀ ବସୁଦେବ ହେଲେ ପୁଣ ଗୋ, ତ ଆଗେ ଦେଲି ବୁଝାଇ। ଆଗୋ ପୂର୍ବ ଶାପ ପାଇଁ ଦଣ୍ଡ ଭୋଗୁଛନ୍ତି। ଏ ଗୁପ୍ତ ଭାଗବତେ ରହି ରାଧିକେ ଲୋ, ବିବିସର ଗୀତେ କହି। ଆଗୋ ଆଦ୍ୟରେ କେତୁ ବ୍ରହ୍ମା ନାମ ଜଣ, ସତ୍ୟ ଯୁଗେ କୃଷ୍ଣ ବଲ୍ଲଭ ପୁଣ। ତ୍ରେତୟା ଯୁଗରେ ଦଶରଥ ବୀର। ଦଶରଥ ବୀର। ଆଗୋ ଦ୍ୱାପରେ ହେଲେ ବସୁଦେବ। ଆହା। ଆଗୋ କପାଳ ଲିଖନ କେ କରିବ ଆନ। ସେହି ସୁରଭି ଗାଈ, କପିଲା ଗାଈର ମା ହେଲେ ସୁରଭି ଗାଈ। ସୁରଭି ଗାଈ ଶାପ ଦେଇଥିଲେ କେତୁ ବ୍ରହ୍ମା ଏବଂ କେତୁକାକେ ଯେ ଦ୍ୱାପର ଯୁଗରେ ଦେବକୀ ଆଉ ବସୁଦେବ ରୂପେ ଜନ୍ମ ହେଲେ। ଆଉ ସେଥିଲାଗି କଂସ ବାନ୍ଧି କରି ରଖିଥିଲା, ଆଉ ମାଡ଼ ମାରିଥିଲା ଦ୍ୱାଦଶ ଶିଙ୍କୁଳିରେ ବାନ୍ଧି କରି। ହଁ। ଆଉ ଯେତେବେଳେ କୃଷ୍ଣ ଜନ୍ମ ହେଇ ସାରିଲା ପରେ ଦେବକୀ ଆଉ ବସୁଦେବଙ୍କୁ ଛାଡ଼ି ଦେଇଥିଲେ ବନ୍ଦୀ ଗୃହରୁ। ଓହୋ, ଏତେ ଗୁପ୍ତ କଥା। ଆଗୋ କପାଳ ଲିଖନ କେ କରିବ ଆନ। ଇ ପୂର୍ବରୁ ଶାପଟି ଥିଲା ପ୍ରେମ ଶିଲା, କଂସ ତାକୁ ବନ୍ଦୀ କଲା। ମାଇ ଗୋ। ହଁ ବାବୁ। ଇଟା ହେଲା ଦେବକୀ ଆଉ ବସୁଦେବର କଥା। ଇଟା ସିନା ଦେବକୀ ଭୁଲ କରିଥିଲେ ପୂର୍ବ ଜନ୍ମରେ, କପିଲା ଗାଈକେ ବାନ୍ଧି କରି ମାଡ଼ ମାରିଥିଲେ ବୋଲିକରି ତାଙ୍କୁ ଅଭିଶାପ ଦିଆଯାଇଥିଲା ଯେ ତମେ ବି ସେନ୍ତା ମାଡ଼ ଖାଇବ ବନ୍ଦୀ କରି ବୋଲି। ଦ୍ୱାପର ଯୁଗରେ ମାଡ଼ ଖାଇବ ବୋଲିଥିଲେ। ତ ଯଶୋଦା ନନ୍ଦରାଣୀ ଏବଂ ନନ୍ଦରାଜା କାଇଁ ପୁଣ୍ୟ କରିଥିଲେ ଯେ ଭଗବାନ ଶ୍ରୀକୃଷ୍ଣକେ ଜନ୍ମ ନେଇ କରି କରି ମଧ୍ୟ ସେମାନେ କୃଷ୍ଣଙ୍କୁ ପୁଅ ରୂପରେ ପାଇଥିଲେ? ଓହୋ, ନାଇଁ ଗୋ। ନନ୍ଦରାଜାର ପୂର୍ବ ଜନ୍ମ ପଚାରୁଛ? ହଁ। ଯେ ଇ କଥା କହିଲେ ଘରକେ ନେବ? ନା, ମତେ ଯଦି ମନକେ ଲାଗବା ବୋଇଲେ ନାଇଁ ନେବ। ରାଧା ମାଇ ଶୁଣ ମୋର କଥା। ଆଗୋ ମୂର୍ଖକୁ ନ ରୁଚେ ପୁରାଣ ଗୀତା। ରାଧା ମାଇ ଶୁଣ ମୋର କଥା। ତ୍ରେତୟାରେ ମୁହିଁ ଶ୍ରୀରାମ, ପିତୃ ସତ୍ୟେ ଗମିଲି ବନ। ଏ ତୟାରେ ମୁହିଁ ଶ୍ରୀରାମ। ସତ୍ୟ ଗୋ। ପିତୃ ସତ୍ୟେ କହିବ ମନ। ପଞ୍ଚବଟୀ ଠାରେ ସୀତାଙ୍କୁ ହରାଇ, ସୀତାଙ୍କୁ ହରାଇ। ଭ୍ରମିଲି ବନରେ କରିଣ ଚିନ୍ତା, ରାଧା ମାଇ ଶୁଣ ମୋର କଥା। ମୂର୍ଖକୁ ନ ରୁଚେ ପୁରାଣ ଗୀତା ଗୋ, ରାଧା ମାଇ ଶୁଣ ମୋର କଥା। ମାଇ ଗୋ, ତ୍ରେତୟା ଯୁଗରେ ମୁଇଁ ଥିଲି ରାମଚନ୍ଦ୍ର। ହଁ। ତୁମେ ଥିଲ ମୋର ଭାରିଜା ରୂପରେ, ସୀତା ରୂପରେ। ଆଉ ସେମାନେ ଥିଲେ ତ୍ରିଜଟା। ନାଇଁ, ତ୍ରିଜଟା ବି ତ ସୀତାଙ୍କର ସେବା କରିଥିଲେ ନା। ଆର୍ ସେ ସମୟରେ ତମେ କାଣା ଥିଲ ସଖା? ଗୁଞ୍ଚା ମୂଷା। ଗୁଞ୍ଚା ମୂଷା ଥିଲ। ତ ପିତୃ ସତ୍ୟ ପାଳିବା ପାଇଁ ରାମଚନ୍ଦ୍ର 14 ବର୍ଷ ବନବାସ ଗଲେ। ଯେତେବେଳେ ପଞ୍ଚବଟୀ ବନରେ ବାସସ୍ଥାନ କରିଥିଲେ, ଦଶାନନ ରାବଣ ଯୋଗୀ ବେଶରେ ଆସିକରି ସୀତାଙ୍କୁ ହରଣ କରି ନେଇଗଲେ ସଖା। ହରଣ କରି ନେଲେ ଯେ ଗୁଣନ ଯୋଗ ବିଯୋଗ ନାଇଁ କରି ନା। ମାନେ ଚୋରେଇ ନେଲେ ସଖା। ସୀତାଙ୍କୁ ଯେତେବେଳେ ନେଇଛନ୍। ତ ବନରେ ଲକ୍ଷ୍ମଣ ସାଙ୍ଗେ ରାମଚନ୍ଦ୍ର କାଣା କଲେ? କାଣା କଲେ? ସୀତେ ସୀତେ ବୋଲିକରି ନରୁଛନ୍ ଗୋ ଧନ। ସୀତା ମାତାଙ୍କୁ ଖୋଜୁଛନ୍। ତ ତାପରେ କାଣା ହେଲା? କାଣା ହେଲା? ସୁବାହୁ ଗୋପାଳ ଥିଲା ଗୋ, ଆମ୍ବଙ୍କୁ କ୍ଷୀର ପାନ ଦେଲା। ସୁବାହୁ ଗୋପାଳ ଥିଲା ଗୋ, ଆମ୍ବଙ୍କୁ କ୍ଷୀର ପାନ ଦେଲା। ଭକତି ଚିତ୍ତରେ ମାଗିଥିଲା ବର, ମାଗିଥିଲା ବର। ଆଗୋ ବର ଯାଚି ଦେଲୁ ବୁଝିବେ ଶ୍ରୋତା, ରାଧା ମାଇ ଶୁଣ ମୋର କଥା। ମୂର୍ଖକୁ ନ ରୁଚେ ପୁରାଣ ଗୀତା ଗୋ, ରାଧା ମାଇ ଶୁଣ ମୋର କଥା। ହଇ କି ରାଧା ମାଇ ଗୋ। ହଇ କି ବାପ ଧନ। ତ ଯେତେବେଲେ ପଞ୍ଚବଟୀ ବନକେ ଲାଗିକରି ସୀତାଙ୍କୁ ଖୋଜୁଛନ୍ ରାମ ଆଉ ଲକ୍ଷ୍ମଣ, ଆଚ୍ଛା, ଆଚ୍ଛା। ତ ସେହି ସମୟରେ, ହଁ, ସୁବାହୁ ନାମକ ଗୋଟେ ଗୋପାଳ ଥିଲେ। ଗୋପାଳ ବୋଇଲେ? ହଁ, ମାନେ ଗଉଡ଼ ଲୋକ। ସୁବାହୁ। ଗଉଡ଼ ଲୋକ, ଗଉଡ଼ ଲୋକମାନକେ କୁହାଯାଏସି ଗୋପାଳ ବୋଲିକରି। ଆଚ୍ଛା, ଆଚ୍ଛା। ତ ସୁବାହୁ ନାମରେ ଯେତେବେଲେ ଗୋଟେ ଗଉଡ଼ ଥିଲେ, ହଁ, ତ ରାମଚନ୍ଦ୍ରଙ୍କୁ ସେମାନେ କ୍ଷୀର ଖୁଏଇଥିଲେ ଗୋ ଧନ। ବୋଇଲେ ପାନିର ଜାଗାନେ କ୍ଷୀର ଦେଲେ ଗୋ। ଆଚ୍ଛା, ଆଚ୍ଛା। ତ କ୍ଷୀର ନୀର ଦେଇକରି ଯେତେବେଲେ ପ୍ରଭୁଙ୍କର ମନ ତୋଷ କରିଲେ, ଆଚ୍ଛା। ଆଉ ସେମାନେ ବରଦାନ ମାଗିଲେ, ହେ ପ୍ରଭୁ ରାମଚନ୍ଦ୍ର, ଆମେ ପୂର୍ବରୁ ନିଃସନ୍ତାନ ପ୍ରଭୁ, ଆମ କୋଳରେ ଯଦି ତୁମ ପରି ପୁଅଟି ଜନ୍ମ ହେଲେ, ଆଚ୍ଛା, ଆମର ଜୀବନଟା ଧନ୍ୟ ହେଇଯାତା ପ୍ରଭୁ ବୋଇଲେ। ଓହୋ, ବୋଇଲେ ରାମଚନ୍ଦ୍ରଙ୍କୁ ଆଶୀର୍ବାଦ ମାଗୁଛେ। ହଏ, ହଏ। ବର ମାଗୁଛେ। ତ ଯେତେବେଲେ ବର ମାଗଲେ, ହଁ, ରାମଚନ୍ଦ୍ର କାଁ ବୋଲୁଛନ୍? କାଁ ବୋଇଲେ? ଏ ଯୁଗରେ ତ ସମ୍ଭବ ନାଇଁ, ମୁଁ ଜନ୍ମ ହେଇ ସାରିଛେ କୌଶଲ୍ୟାଙ୍କର ଗର୍ଭରୁ। ଆଚ୍ଛା। ତ ଦ୍ୱାପର ଯୁଗ ଯେତେବେଲେ ହେଇଯିବା, ଦେବକୀ ଗର୍ଭରୁ ଯେ ମୁଇଁ ଜନ୍ମ ହେମି, ଆଉ ତୁମ ଜନ୍ମ ନେଇକରି ସୁଦ୍ଧା ତୁମେ ମତେ ପାଲ ପୋଷଣ କରବ ବୋଇଲେ। ଦେବକୀ ଗର୍ଭରେ ଜନ୍ମ ହେବି, ତମର କୁଲରେ ମୁଇଁ ବଢ଼ବି। ବଢ଼ମି ବୋଇଲେ। ଆଉ ତାପରେ କାଁ ହେଲା? କାଣା ହେଲା? ଇ ଦ୍ୱାପରରେ ଯଶୋଦା ହେଲେ ଗୋ, ଆମ୍ବଙ୍କୁ କ୍ଷୀର ପାନ ଦେଲେ। ଦ୍ୱାପରରେ ଯଶୋଦା ହେଲେ ଗୋ, ଆମ୍ବଙ୍କୁ କ୍ଷୀର ପାନ ଦେଲେ। ବନ୍ଧ୍ୟା ହୋଇଥିଲେ ପିତା ମାତା ହେଲେ, ପିତା ମାତା ହେଲେ। ଆଗ ଦ୍ୱାପରେ ଆମ୍ବଙ୍କୁ ପାଇଲେ ଦେଖା, ଶୁଣ ମୋର କଥା। ମୂର୍ଖ କୁ ନ ରୁଚେ ପୁରାଣ ଗୀତା ଗୋ, ରାଧା ମାଇ ଶୁଣ ମୋର କଥା। ତ ତ୍ରେତୟା ଯୁଗର ସେହି ସୁବାହୁ ଗୋପାଳକୁ ରାମଚନ୍ଦ୍ର ବରଦାନ ଦେଇଥିଲେ। ଆଚ୍ଛା। ତ ଦ୍ୱାପର ଯୁଗରେ ତୁମେ ନନ୍ଦ ଆଉ ଯଶୋଦା ରୂପରେ ଜନ୍ମ ହେବ, ଆଉ ସେହି ଯୁଗରେ ମତେ ଜନ୍ମ କରି ନେଇ କଲେ ମଧ୍ୟ ମତେ ପାଳନ ପୋଷଣ କରିକରି ମୁଇଁ ତୁମର ପୁଅ ବୋଲାମି ବୋଲିକରି ରାମଚନ୍ଦ୍ର କଥା ଦେଇଥିଲେ ଗୋ ମାଇ। କଥା ଦେଇଥିଲେ ସୁବାହୁ ଗୋପାଳଙ୍କୁ। ଆଉ ଏଇଟା କେନ୍ ପୁରାଣେ ଅଛି? କେନ୍ ପୁରାଣେ? ଗୋପାଲେ ଓଗାଲେ ପ୍ରମାଣ ରହିଛି ଗୋ ନାରୀ ରତନ। ଗୋପାଲେ ଓଗାଲେ ପ୍ରମାଣ ରହିଛି ଗୋ ନାରୀ ରତନ। ବୋଲେ ବିବିସର ଡଙ୍ଗର ପଡ଼ାର, ଡଙ୍ଗର ପଡ଼ାର। ଆଗୋ ନ ପଢ଼ି ପୁରାଣ ରଖିଛି ଗୀତା, ରାଧା ମାଇ ଶୁଣ ମୋର କଥା। ମୂର୍ଖ କୁ ନ ରୁଚେ ପୁରାଣ ଗୀତା ଗୋ, ରାଧା ମାଇ ଶୁଣ ମୋର କଥା। ହଇ କି ରାଧା ମାଇ ଗୋ। ହଇ କି ବାପ ଧନ ମୋହର କଲା କାହ୍ନୁ। ମାଇ ଗୋ। ତ ସେଥିର୍ଲାଗି ପ୍ରଭୁ କୃଷ୍ଣଙ୍କୁ ନନ୍ଦରାଜା ଆଉ ଯଶୋଦା ଜନ୍ମ ନାଇଁ କଲେ ମଧ୍ୟ ନନ୍ଦ ବୋଲା ହେଲେ କୃଷ୍ଣ। ବୁଝଲ? ତ୍ରେତୟା ଯୁଗର କଥା ଦେଇଥିଲେ ବୋଲିକରି ଏଇ ଯୁଗରେ ସେମାନେ ଯେ ମାଇ ଗୋ, ଏବେ ତ ଘରକେ ନିଅ। ସଖା, ତାହେଲେ ମାଇ ଘରକେ ଆମେ ଗୁଟେ କଥା ପଚରାମା ସଖା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଆଲୋ କିଶୋରୀ, ସମୁଦ୍ର ମନ୍ଥନୁ ତୁ ଅବତରୀ। ହଁ। ଆଗୋ ଲକ୍ଷ୍ମୀ ନାମ ଗୋଟି ଥିଲା ସେ କାଲେ। ଆହା। 33 କୋଟି ଦେବା ଦେବୀ ଥିଲେ ଗୋ, ବ୍ରହ୍ମା ଶିବଙ୍କୁ ନିନ୍ଦିଲୁ। କେଉଁ ପୁଷ୍ପମାଲା ଧରି ରାଜବାଲା। ବାଲା। ଆଗୋ କେଉଁ ପୁଷ୍ପମାଲା ଗୋ ମାଇ ଧରି ରାଜବାଲା, ଇ ବିଷ୍ଣୁଙ୍କୁ ବରଣ କଲୁ ଗୋ ସୁନ୍ଦରୀ, ବୈକୁଣ୍ଠପୁରେ ଆସିଲୁ। ମାଇ ଗୋ। ହଁ ବାବୁ। ତୁମେ ତ ଶ୍ରୀ ସତ୍ୟ ଯୁଗରେ ମାନେ ଜନ୍ମ ହେଲ ଲକ୍ଷ୍ମୀ ରୂପରେ। ଲକ୍ଷ୍ମୀ ରୂପରେ। ତ 33 କୋଟି ଦେବାଦେବୀ ହିନ୍ଦୁ ଧର୍ମରେ ଅଛନ୍। ହିନ୍ଦୁ ଧର୍ମରେ 33 କୋଟି ଦେବାଦେବୀକି ନିନ୍ଦା କରି କରି, ଆଚ୍ଛା, ବିଷ୍ଣୁ ଆଉ ବିଷ୍ଣୁଙ୍କୁ ବରଣ କରି କରି ତମେ ମାଲା ପିନ୍ଧିଥିଲ ଗୋ ଧନ। ହଁ, ବିଷ୍ଣୁଙ୍କୁ ବିବାହ କରି। ହଁ, ହଁ। ତ କେନ୍ ପୁଷ୍ପର ମାଲା ଦେଇକରି ବିଷ୍ଣୁଙ୍କୁ ବିବାହ କରିଥିଲ? ଆରୁ ଅଧା କଥା ଅଛି ତାହେଲେ ସଖା। ଆର୍ କାଁ କଥା? ଆଗ କିଏ ବିଷ୍ଣୁ ଲକ୍ଷ୍ମୀଙ୍କୁ ବାହା କଲେ, କେତେ ଜଣ ତହିଁ ବରାତି ଗଲେ? ଆହା। କିଏ ବେଦ ପାଠ କଲେ ଗୋ ମାଇ? ଆହା। କେଉଁ ଭୁଜି ବାଣ୍ଟି ଥିଲେ ଗୋ ସହି, କିଏ କନ୍ୟାଦାନ କଲେ? ଆଚ୍ଛା, ଆଚ୍ଛା। ବିବିସର ବୋଲେ ଉତ୍ତର ନ ଦେଲେ। ସତ୍ୟ ଗୋପୀ। ବିବିସର ବୋଲେ ଗୋ ମାଇ ଉତ୍ତର ନ ଦେଲେ। ସଖା, ଇ ଲକ୍ଷ୍ମୀ ଦେଇଥିଲେ ପରି କେଉଁ ପରି, କହ କହ ରାସେଶ୍ୱରୀ। ହଇ କି ରାଧା ମାଇ। ବାପ ଧନ। ବିଷ୍ଣୁ ଲକ୍ଷ୍ମୀଙ୍କୁ କିଏ ବିବାହ କରିଥିଲେ। ବିବାହ କରିଥିଲେ। ଆଉ ବେଦ ପାଠ କିଏ ପଢ଼ିଥିଲେ, କେତେ ଜଣ ବରାତି ଆସିଥିଲେ, ଭୁଜି କାଣା କଲେ, କେନର୍ ବଜା ବାଜିଥିଲା, ବଜା ବାଜଲା, କେନ୍ ଗାଡ଼ି ଥିଲେ କିନି, ୱାଟର ପ୍ରୁଫ କରିଥିଲେ କିନି, କେନ୍ ବର୍ଷା। ତ ମାଇଁ ଗୋ, ଲକ୍ଷ୍ମୀ ଆଉ ବିଷ୍ଣୁଙ୍କର ବିବାହ ଚରିତ୍ର ଟିକେ କହ। ଆଗୋ କୃଷ୍ଣଙ୍କର କଥା ଶୁଣିଣ ବୃଷଭାନୁ କୁମାରୀ, ବୃଷଭାନୁ କୁମାରୀ। ଆଗୋ ସମୁଦ୍ର ମନ୍ଥନ ଜନ୍ମିଲେ ଲକ୍ଷ୍ମୀ ରୂପକୁ ଧରି। ଆଗୋ ପଦ୍ମ ପୁଷ୍ପ ମାଲା ଧରିଣ ତୁମକୁ ବରିତିରି, ତୁମକୁ ବରିତିରି। ଆଗୋ ଯୁଗେ ଯୁଗେ ଭାବ ରହିଛି ପ୍ରଭୁ ହେ ବନମାଳୀ। ଯେତେବେଳେ ସମୁଦ୍ର ମନ୍ଥନ ଲକ୍ଷ୍ମୀ ଅବତାରେ ଜଳରୁ ଜନ୍ମ ହେଲେ, ପଦ୍ମ ପୁଷ୍ପ ମାଲା ଧରି କରି ଗୋ ବାବୁ, ତମକୁ ମୁଇଁ ବିବାହ କରିଥିଲି। ବିବାହ କରିଥିଲ? ହଁ। ସତରେ ନା କଣ? ସତରେ। ତାପରେ କେତେ ଜଣ ବରାତି ଯାଇଥିଲେ, କିଏ ବେଦ ପାଠ ପଢିଥିଲେ ଗୋ ମାଇଁ? ଲକ୍ଷ୍ମୀ ବିଷ୍ଣୁଙ୍କର ବିବାହରେ କେତେ ଜଣ ବରାତି ଯାଇଥିଲେ? କେତେ ଜଣ ବରାତି ଯାଇଥିଲେ? ଆଗୋ 33 କୋଟି ଦେବତା ବରାତି ହୋଇଥିଲେ, ବରାତି ହୋଇଥିଲେ। ବିବାହ କରି ବ୍ରହ୍ମାଙ୍କୁ ବେଦ ପାଠ ସେ କଲେ। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇଁ ଗୋ। ସ୍ୱର୍ଗପୁରରେ 33 କୋଟି ଦେବାଦେବୀ ବିଷ୍ଣୁ ଲକ୍ଷ୍ମୀ ଏବଂ ବିଷ୍ଣୁଙ୍କ ବିବାହ ଘରରେ ବରାତି ହେଇକରି ପୁଷ୍ପବୃଷ୍ଟି କରିଥିଲେ। ପୁଷ୍ପବୃଷ୍ଟି କରିଥିଲେ। ଯିଏ କି ସୃଷ୍ଟିକର୍ତ୍ତା ବ୍ରହ୍ମା ବେଦ ପାଠ ପଢ଼ିକରି ଲକ୍ଷ୍ମୀ ଏବଂ ବିଷ୍ଣୁଙ୍କର ବିବାହକୁ ଆରମ୍ଭ କରିଥିଲେ। ଆରମ୍ଭ କରିଥିଲେ। ହଁ, ହଁ। ତ ଭୁଜି ତମକୁ କନ୍ୟାଦାନ କିଏ କଲେ ଗୋ ମାଇଁ? ଭୁଜି କାଣା ବାଣ୍ଟି ଖାଇଥିଲ? ଆଗ କନ୍ୟାଦାନ କଲେ ବରୁଣ ଦେବତାଙ୍କର ହିତେ, ଦେବତାଙ୍କର ହିତେ। ଆଗ ଅମୃତ ବାଣ୍ଟିଣ ବାବୁ ଗୋ, ଖାଇଥିଲେ ସମସ୍ତେ। ତ ସ୍ୱର୍ଗପୁରରେ ଯେତେବେଳେ ସମୁଦ୍ର ମନ୍ଥନ ହେଲା, ସେ ଭିତରୁ ଅମୃତ ମଧ୍ୟ ଜନ୍ମ ହେଇଥିଲା। ଅମୃତକୁ ଲକ୍ଷ୍ମୀ ବିଷ୍ଣୁଙ୍କର ବିବାହ କଲା ସମୟରେ ସମସ୍ତେ ଦେବତାମାନେ ବାଣ୍ଟି କରି ଅମୃତ ହିଁ ଖାଇଥିଲେ। ଆଉ ତ କନ୍ୟାଦାନ କିଏ କଲେ ଗୋ ମାଇଁ? ମୋର ବାପା ହେଲେ ବରୁଣ ରାଜା। ବରୁଣ କନ୍ୟାଦାନ କରି କରି ଆମକୁ ବିବାହ କରିଥିଲେ। ଆଉ ଭୋଜି କାଣା ଖାଇଥିଲ? ସମସ୍ତେ ଅମୃତ ଖାଇଣ ବାବୁ ଗୋ, ବିବାହ ସମ୍ପୂର୍ଣ୍ଣ ହେଲା, ବିବାହ ସମ୍ପୂର୍ଣ୍ଣ ହେଲା। ହରିବଂଶ ହରି ରସରୁ ବିଭୀଷଣ ଲେଖିଲା। କି ବାପ ଧନ ମୋର କଲା କାହ୍ନୁ। ହଇ କି ରାସେଶ୍ୱରୀ ଗୋ। ଇଟା ହଉଛେ ଲକ୍ଷ୍ମୀ ବିଷ୍ଣୁଙ୍କର ବିବାହ କଥା। ଓ, ଏହିପରି ଭାବରେ। ତ ଆମର ପ୍ରିୟ ବନ୍ଧୁ ଇହାଦେ ପର୍ଯ୍ୟନ୍ତ ଆମକୁ ଜଗିଛନ୍, ତାଙ୍କର ଗୁଟେ କଥା ନାଇଁ କହି, କହେବ, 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 କହେବ ବୋଲିକରି ଇହାଦେ ପର୍ଯ୍ୟନ୍ତ ସକାଳ ତକ ଜଗିଛନ୍। ଶ୍ୱଶୁର ଘରକୁ ଜ୍ୱାଇଁ ପୁଅ ଗଲା, ଜ୍ୱାଇଁ ଯୋଗୁ ଶାଶୁ ଗର୍ଭବତୀ ହେଲା। ଇ କଥା ପଚରିଛନ୍ ଆମର। ଆମକେ ଯେନ୍ ବୁଝି ନାଇଁ ଯେ ଆଜ୍ଞା। ତ କେନ୍ ଶ୍ୱଶୁର ଘରକେ ଜ୍ୱାଇଁ ଯାଇକରି, ହଁ, ଜ୍ୱାଇଁ ଯୋଗୁ ଶାଶୁ ଗର୍ଭବତୀ ହେଇଛେ। ଶ୍ୱଶୁର ଘରକୁ ଜ୍ୱାଇଁ ଗଲା, ଜ୍ୱାଇଁ ପୁଅ ଯୋଗୁ ଶାଶୁ ଗର୍ଭବତୀ ହେଲା। ହେଲା। ତ ହେ କାଣ୍ଡ ନି ହେବାର ତାଲ କଥା। ତ ଇଟା ପୁରାଣର କଥା କହିଛନ୍, ତମେ ଏଇ ବାହ୍ୟ ମତ କଥା ନି ପଚରାବାର ତମେ। ଇ କଥା ଫେର ପୁରାଣ ନେ ଅଛି। ହଁ, ପୁରାଣର କଥା। ଜୁହାର ଗୋ ଭେବ। ପୁତ୍ର ଭବ, ପରୁଆ ପିଲା ଗୋଟେ ହେବା, ତମକେ ବାସି ଖେବ। ହେ ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ରାମାୟଣ ରସ କଥା କର ହେ ଶ୍ରବଣ। ହେ ସାଧୁ ଜନ, ଯାହା ଅଛି ପୁରାଣେ ପ୍ରମାଣ। ହେ ସୁଜ୍ଞଜନ, ଯାହା ଅଛି ପୁରାଣେ ପ୍ରମାଣ। ଆଗୋ ଦଶରଥ ରାଜା ଦେଖ, ସେହି ସମୟରେ ଦେଖ ଦଶରଥ ଜାଣ, ଶିକାର ନିମନ୍ତେ ଆହା ଗଲେ ଘୋର ବନ। ହେ ସାଧୁ ଜନ, ଏଥୁ ଅନ୍ତେ ଯାହା ହେଲା ଶୁଣ। ହେ ସୁଜ୍ଞଜନ, ମୋ କଥାକୁ କର ହେ ଶ୍ରବଣ। ତ୍ରେତୟା ଯୁଗରେ ଦଶରଥ ରାଜା ଦିନେ ଶିକାର କରବା ପାଇଁ ଜଙ୍ଗଲକେ ଯାଇଛନ୍। ହଁ, ହଁ। ତ ରାଜା ମାନଙ୍କର ଗୁଟେ କର୍ତ୍ତବ୍ୟ, ହଇ ଗୋ। ଶିକାର ନାଇଁ ମିଲବାର ପର୍ଯ୍ୟନ୍ତ ସେମାନେ ଘରକେ ନାଇଁ ଫିରୁଥାଏ। ନାଇଁ ଆସିଥାଇ ଗୋ। ତ ରାଜା ଦଶରଥଙ୍କୁ ଶିକାର ସେଇ ସମୟରେ ନାଇଁ ମିଲୁଥାଏ। ହଁ, ହଁ। ତ ଅରଣ୍ୟ ଭିତରେ ଶିକାର କରୁ କରୁ ରାଜାଙ୍କୁ ଭାରି ତୋରରେ ତୃଷା ହେଲା। ହେଲା ଗୋ। ତୃଷା ବୋଇଲେ ଶୋଷ ଲାଗଲା। ହଁ, ହଁ। ତ ଗୁଟେ ପୋଖରୀକେ ପାଣି ପିଇବା ଲାଗି ଦଶରଥ ରାଜା ଯାଇଛନ୍। ଯାଇଛନ୍। ତ ପୂର୍ବରୁ ପୋଖରୀକୁ ଶାପ୍ୟ ଥିଲା, ହଁ, ଯେ ଯଦି ପୁରୁଷ ପିଲା ଯଦି ପୋଖରୀର ପାଣିକେ ଛୁଇଁବେ, ହଇ ଗୋ। ବେଲେ ସାଙ୍ଗେ ସାଙ୍ଗେ ସେ ନାରୀ ବେଶ ହେଇଯିବେ। ହଁ, ହଁ। ଯଦି ନାରୀ ଯଦି ପାଣି ଛୁଇଁବେ, ବେଲେ ପୁରୁଷ ହେଇଯିବେ। ତ ଦଶରଥ ରାଜା ଯେତେବେଲେ ପୋଖରୀର ପାଣିକେ ପିଇବେ ବୋଲିକରି ଛୁଇଁଛନ୍, ହଁ, ହଁ। ତାଙ୍କର ସବୁ ଶରୀରଟା ନାରୀ ବେଶ ହେଇଗଲା। ହେଇଗଲା। ହଁ, ଦଶରଥ ରାଜା ଦିନେ ନାରୀ ବେଶ ଧାରଣ କରିଥିଲେ। ହଁ, ହଁ। ତ ଗୁଟେ ଗଛ ତଳରେ ବସିକରି ଦଶରଥ ରାଜା କାନ୍ଦୁଥିଲେ। ଇହାଦେ ଯଦି ମୁଇଁ ନାରୀ ବେଶରେ ଯଦି ଅଯୋଧ୍ୟାକେ ଯିବି ବୋଇଲେ କିଏ ତ ମତେ ଚିହ୍ନି ନାଇଁ ପାରନ୍। ତ ସେଇ ସମୟରେ ଯେତେବେଲେ ଗଛ ତଲେ ବସିକରି କାନ୍ଦୁଛନ୍, ଆଗୋ ସେହି ସମୟରେ ଦେଖ ଲୋମପାତ ଜାଣ, ଶିକାର ନିମନ୍ତେ ଆହା ଗଲେ ଘୋର ବନ। ହେ ସୁଜନ, ଏଥୁ ଅନ୍ତେ ଯାହା ହେଲା ଶୁଣ। ହେ ସାଧୁ ଜନ, ଏ କଥାକୁ କର ହେ ଶ୍ରବଣ। ଯେତେବେଲେ ଦଶରଥ ରାଜା ନାରୀ ବେଶ ଧାରଣ କରିଛନ୍, ହଁ, ହଁ। ସେଇ ସମୟରେ ଅଙ୍ଗ ଦେଶର ରାଜା ଲୋମପାତ ଶିକାର କରିବା ପାଇଁ ଅରଣ୍ୟକୁ ଯାଇଥିଲେ। ତ ଦଶରଥ ରାଜାଙ୍କର ନାରୀ ବେଶକୁ ଦେଖିକରି, ହଁ, ହଁ। ସହି ନାଇଁ ପାଇଲେ। ହଏ। ତମେ ଜଣେ ଲୋକ ନାରୀ ହେଇକରି ତମେ ଏକାକୀ ଇ ଘୋର ଅରଣ୍ୟରେ କାଣା କରୁଛ? ତୁମେ ଜଙ୍ଗଲରେ କିସ୍ କାମ କରୁଛ? ତ ସେଇ ସମୟରେ ଦଶରଥ ରାଜାଙ୍କୁ ଅଙ୍ଗ ଦେଶକୁ ପାଟରାଣୀ କରି କରି ଲୋମପାତ ରାଜା ନେଇଥିଲେ। ନେଇଥିଲେ। ଦଶରଥ ରାଜା ଏବଂ ଲୋମପାତର ରାଜାଙ୍କର ଯେତେବେଳେ ବିବାହ ହେଇଗଲା, ହଁ, ହଁ। ତ ପ୍ରେମ ସମ୍ପର୍କ ରଖିଲା ସମୟରେ ଦଶରଥ ରାଜାଙ୍କୁ ଗୋଟେ ଝିଅ ମଧ୍ୟ ଜନ୍ମ ହେଲା। ଜନ୍ମ ହେଲା ଗୋ। ଆଗୋ ଦଶରଥ ରାଜା ଗର୍ଭେ ଦେଖ ଝିଅ ଜନ୍ମ, ଶାନ୍ତା ବୋଲି ନଣନ୍ଦେ ଦେଖ ତାଙ୍କ ନାମ। ଏ ସାଧୁ ଜନ, ଋଷ୍ୟଶୃଙ୍ଗ କରିଲେ ବରଣ। ଏ ସୁଜନ, ଋଷ୍ୟଶୃଙ୍ଗ କରିଲେ ବରଣ। ଦଶରଥ ରାଜାଙ୍କର ଗର୍ଭରେ ଗୁଟେ ଝିଅ ଜନ୍ମ ହେଇଥିଲା। ହଁ, ହଁ। ସେ ଝିଅର ନାମ ହଉଛେ ଶାନ୍ତା। ଶାନ୍ତା। ସେଇ ଶାନ୍ତା ଋଷ୍ୟଶୃଙ୍ଗ ଋଷିକୁ ବିବାହ କରିଥିଲେ। ହଁ, ହଁ। ତ ଯେତେବେଳେ ଅଯୋଧ୍ୟାବାସୀ ଚିନ୍ତାରେ ପଡ଼ିଗଲେ, ହଇ ଗୋ। ଆମର ରାଜା ତ ଶିକାର କରବା ପାଇଁ ଜଙ୍ଗଲକେ ଯାଇଛନ୍, ହଁ, ହଁ। ଇହାଦେ ପର୍ଯ୍ୟନ୍ତ ସେମାନେ ନାଇଁ ଫିରବାର। ରାଜା ମଲା ସେ କି ସରଲା ସେ, ଚଲେ ମନ୍ତ୍ରୀ। ସମସ୍ତେ ମିଶିକରି ରାଜା ଦଶରଥଙ୍କୁ ଖୋଜବା ପାଇଁ ଯାଇଛନ୍। ହଁ, ହଁ। ତ ଦଶରଥ ରାଜା ଯେନ୍ ଘୋଡ଼ାରେ ବସିକରି ଯାଇଥିଲେ ଶିକାର କରିବା ପାଇଁ, ହଇ ଗୋ। ସେ ଘୋଡ଼ାର ପାଦ ଚିହ୍ନକେ ଦେଖି ଦେଖି ଅଙ୍ଗ ଦେଶକେ ପଲେଇ ଗଲେ ପାତ୍ର ମନ୍ତ୍ରୀ ହଁ, ହଁ। ଆଉ ଅଙ୍ଗ ଦେଶର ରାଜା ଲୋମପାଦଙ୍କୁ ପଚରଉଛନ୍, କାଣା? ଆମର ରାଜାଙ୍କର ଘୋଡ଼ା ତ ତମର ରାଜ୍ୟକେ ଆସିଛେ, ହଁ, ହଁ। ବେଲେ ଆମର ରାଜା ମଧ୍ୟ ତମର ରାଜ୍ୟକେ ଆସିଥିବେ। ଆସିଥିବେ। ତାପରେ ଦଶରଥ ରାଜା ସେଇ ସମୟରେ ନାରୀ ବେଶ ଧାରଣ କରିଥିଲେ। ହଁ, ହଁ। ତାଙ୍କ ପାତ୍ର ମନ୍ତ୍ରୀ ଗଣକୁ ଦେଖିକରି ଚିହ୍ନି ପାଇଲେ। ହଏ, ହଏ। ଆଉ ସବୁ ସତ୍ୟ କଥା କହିଲେ ଲୋମପାଦ ରାଜାଙ୍କୁ। ହଁ। ମୁଇଁ ପୋଖରୀକେ ପାଣି ପିଇ ଯାଇଥିଲି, ଆଉ ପାଣିକେ ଛୁଇଲା ମାତ୍ରକେ ମୋର ଦେହଟା ନାରୀ ବେଶ ଧାରଣ କରି ଯାଇଥିଲି। ହଁ, ହଁ। ସେଥିପାଇଁ ମୁଇଁ ବାଧ୍ୟ ହେଇକରି ତମକୁ ବିବାହ କରିଥିଲି। ହଏ ଗୋ। ତ ଇ କଥାକେ ଲୋମପାଦ ଯେତେବେଳେ ଜାଣି ପାଇଲେ, ଦେବଦେବ ମହାଦେବଙ୍କୁ ଯାଇକରି ଦଶରଥ ରାଜାଙ୍କୁ ଶାପରୁ ମୁକ୍ତି କରାଇଲେ। ହଁ, ହଁ। ଆଉ ଦଶରଥ ରାଜା ପୁଣି ଥରେ ତାଙ୍କର ରାଜା ବେଶ ପାଇଥିଲେ। ହଏ। ଆଉ ଅଯୋଧ୍ୟାକୁ ଗଲେ। ଗଲେ ଗୋ। ତ ଅଯୋଧ୍ୟାରେ ଦଶରଥ ରାଜାଙ୍କର ତିନିଟା ପାଟରାଣୀ ଥିଲେ। ହଁ, ହଁ। କୈକେୟୀ, ସୁମିତ୍ରା ଏବଂ କୌଶଲ୍ୟା। କୌଶଲ୍ୟା। ତିନିଟା ପାଟରାଣୀ ଥିଲେ, ହେଲେ କାଇଁ କରବ? ହଁ। ତାଙ୍କର ଘରେ ପୁଅ ଝିଅ ନାଇଁ ହଉଥିଲେ। ନାଇଁ ହଉଥାଇ ଗୋ। ତ ସେଇ ସମୟରେ ରାଜା ଦଶରଥ ପୁତ୍ରେଷ୍ଟି ଯଜ୍ଞ ଆରମ୍ଭ। ହଁ, ହଁ। ଜାଣିଛ ବନି? ହଇ ଗୋ। ତ ପୁତ୍ରେଷ୍ଟି ଯଜ୍ଞ କିଏ କରିଥିଲେ ଜାଣିଛ? କିଏ କରିଥିଲେ ଗୋ? ଋଷ୍ୟଶୃଙ୍ଗ ଋଷି ଆସିଥିଲେ। ହଁ, ହଁ। ଋଷ୍ୟଶୃଙ୍ଗ ଋଷି କାହାକୁ ବିବାହ କରିଥିଲେ? ଶାନ୍ତା, ଦଶରଥଙ୍କର ଝିଅ ଶାନ୍ତାକୁ ବିବାହ କରିଥିଲେ। ହଁ, ହଁ। ବୋଇଲେ ଦଶରଥ ରାଜାଙ୍କର କାଏଁ ବୋଲିକରି ମାନ୍ୟ ରାଜା ଋଷ୍ୟଶୃଙ୍ଗ ଋଷି? ଜୁଆଇଁ ହେବେ କି ନି? ଶ୍ୱଶୁର ଘରକୁ ଜୁଆଇଁ ପୁଅ ଗଲା। ବୋଇଲେ ଯଜ୍ଞ କରିବା ପାଇଁ ଋଷ୍ୟଶୃଙ୍ଗ ଋଷି ତାଙ୍କର ଶ୍ୱଶୁର ଘରକେ, ଦଶରଥ ରାଜା ଘରକେ ଯାଇଛନ୍। ହଁ, ହଁ। ଶ୍ୱଶୁର ଘରକୁ ଜୁଆଇଁ ପୁଅ ଗଲା। ହଏ ଗୋ। ଜୁଆଇଁ ଯୋଗୁ ଶାଶୁ ଗର୍ଭବତୀ ହେଲା। ହେଲା। ତ ଋଷ୍ୟଶୃଙ୍ଗ ଋଷି ପୁତ୍ରେଷ୍ଟି ଯଜ୍ଞ ଆରମ୍ଭ କଲେ। ହଁ। ଆଉ ତାଙ୍କ ନିଜର ବ୍ରହ୍ମରୁ ଚରୁ ଅନ୍ନ ବନାଲେ। ବନାଲେ। ଚରୁ ଅନ୍ନ ବନେଇକରି କୈକେୟୀ, ସୁମିତ୍ରା ଏବଂ କୌଶଲ୍ୟା ତାଙ୍କର ଶାଶୁ ମାକୁ ଖାଇବାକୁ ଦେଲେ। ହଁ, ହଁ। ତ ତାଙ୍କର ଶାଶୁ ମା ମାନେ ଗର୍ଭବତୀ ହେଇଥିଲେ କି ନି? ତାଙ୍କର ଗର୍ଭରେ ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ ଜନ୍ମ ହେଇଥିଲେ କି ନି? ତ ଶ୍ୱଶୁର ଘରକୁ ଜ୍ୱାଇଁ ଗଲା, ଜ୍ୱାଇଁ ଯୋଗୁ ଶାଶୁ ଗର୍ଭବତୀ ହେଲା। ଏହିପରି ଜାଣ ଆଜ୍ଞା ପୁରାଣ ବିଧାନ। ରାମାୟଣର କଥା କର ହେ ଶ୍ରବଣ, ହେ ସାଧୁ ଜନ, ଯାହା ଅଛି ପୁରାଣେ ପ୍ରମାଣ, ହେ ସୁଜ୍ଞ ଜନ, ଏ କଥାକୁ କର ହେ ଶ୍ରବଣ। ହଇ କି ବାପ ଧନ ମୋର କଲା କାହ୍ନୁ। କାଳିଆ କାହ୍ନୁ। ମାଇ ଗୋ, ତୁମେ ଯାହା ପଚରାଲ ମୁଇଁ କହିଲି, ମୁଇଁ ଯାହା ପଚରାଲି ତୁମେ କହିଲ। ଏବେ ମତେ ଘରକେ ନିଅ। ଆସ ଆସ ପ୍ରିୟତମା। ମୁଇଁ ପରେ ପ୍ରିୟତମା। ଦେଖ ତ, ଏ ପ୍ରିୟତମା। ପୁରୁଣା କାଲିର ଚୌପଦୀ ଟିକେ ଯାଉ ନାଇଁ କେ ସଖା। ଆସ ଆସ ପ୍ରିୟତମା। ସତ୍ୟ ଗୋ ପିଲା। ଏବେ ପିରତିରେ ପଶା ଖେଳିବା। ଆସ ଆସ ପ୍ରିୟତମା, ପିରତିରେ ପଶା ଖେଳିବା। ଆସ ଆସ ପ୍ରିୟତମା, ପିରତିରେ ପଶା ଖେଳିବା। ପଞ୍ଚାନ ଦାନ ପଡ଼ିଲେ, ଆହା। ପଞ୍ଚାନ ଦାନ ପଡ଼ିଲେ, ଏବେ ତ କୂଳରେ ପୁତ୍ର ଧରିବା। ପ୍ରିୟତମା, ପିରତିରେ ପଶା ଖେଳିବା। ଆସ ଆସ ପ୍ରିୟତମା, ପିରତିରେ ପଶା ଖେଳିବା। ଆସ ଆସ ପ୍ରିୟତମା, ଦେବୀ ରେ ପଶା ଖେଳିବା। ପଶା କାଠିକୁ ସାଉଁଳି ଧୀରେ ପକାଇବୁ ବାଳି। ପଶା କାଠିକୁ ସାଉଁଳି ଧୀରେ ପକାଇବୁ ବାଳି। ନା ଦାନା ପଡ଼ିଲେ, ସତେ। 18 ଦାନା ପଡ଼ିଲେ ତୋ କୂଳରେ ପୁତ୍ର ଧରିବା ହେ ପ୍ରିୟତମା, ପିରତିରେ ପଶା ଖେଳିବା। ଆସ ଆସ ପ୍ରିୟତମା, ପିରତିରେ ପଶା ଖେଳିବା। ହଇ କି ରାଧା ମାଇ ଗୋ। ପିରତିର ପଶା କେନ୍ତାଟାକୁ ପିଲା? ଆଗୋ ହାରିଲେ ବସିବ ତଳେ, ଜିତିଲେ ବସିବ କୋଳେ। ଛି! ଯେ ଜିତି ଯାସି ସଖା, ସେ ବସି କୂଳେ, ରାଜଗାଦିନେ ବସି। ଆର୍ ଯେନ୍ ହାରି ଯାସି ସେ ଭୁଇଁତି ବସ୍ତା ଗୁଟେ ବି ନି ପି। ଇ ମା, ମୁଇଁ ହାରିଗଲେ। ଆଗୋ ହାରିଲେ ବସିବ ତଳେ, ଜିତିଲେ ବସିବ କୋଳେ। ହାରିଲେ ବସିବ ତଳେ, ଜିତିଲେ ବସିବ କୋଳେ। କମଳିନୀ ସୁକୁମାରୀ। ସତେ। କମଳିନୀ ସୁକୁମାରୀ, ତୋ ଅଧରୁ ମଧୁ ଚୁମ୍ବିବା ପ୍ରିୟତମା, ପିରତିରେ ପଶା ଖେଳିବା। ଆସ ଆସ ପ୍ରିୟତମା, ଆସ ଆସ ପ୍ରିୟତମା, ପିରତିରେ ପଶା ଖେଳିବା। ହୋ ତମା, ପିରତିରେ ପଶା ଖେଳିବା। ତମକୁ ଲାଜ ଲାଗୁଛି ନା ନାଇଁ? ମତେ ନେଇ ଯା ଗୋ। ଧୀରେ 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 ଘର ଭିତରକୁ ପଶି ଆସୁଛ। ମୂର୍ଖ ପିଲା। ମୂର୍ଖ। ନା, ମୁଁ ମୂର୍ଖ ନୁହେଁ। ଏ ଫେରି ଯାଅ ଶ୍ରୀପତି, ତତେ କରେ ବିନତି। ମାଇ ଭଣଜାରେ କେନେ ହେବ ପିରତି ହୋ, ମାଇ ଭଣଜାରେ କେନେ ହେବ ପିରତି। ସେ ମୁରଲୀଧର। ମାନ୍ୟରେ ଭଣଜା ମୋହର। ତାଙ୍କ ପିତା ନନ୍ଦ ରାଜା ହେବେ ମୋର ସଦର। ଏ ପାପ ରୀତି ନ କହ ସତୀ, ଏ ପାପ ରୀତି ନ କହ ସତୀ, ଫେରି ଯା ତୁମ ମନ୍ଦିର, ଫେରି ଯା ତୁମ ମନ୍ଦିର, ଫେରି ଯା ତୁମ ମନ୍ଦିର। ପିଲା ଲାଗି ମୁଇଁ କେତେ କଥା ଶୁନା।